ແຕ່ຜົມຢາກໃຫ້ຄອບຄົວທີ່ຜົມສ້າງ ຜົມຍັງມີໂອກາດໄດ້ລ້ຽງລູກ ຄອບຄົວທີ່ຜົມກຳລັງຈະສ້າງ ມັນແຂງແຮງຂຶ້ນທຸກວັນ ທຸກວັນ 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 ມີຫຼັງບ້ານທີ່ແຂງແຮງ ມີແຟນໜ້າຮັກ ຄືເຮົາຜ່ານອະໄລມາ ແລ້ວກໍຜ່ານຈຸດທີ່ຍາກມາກໆ ໃນຊີວິດ ເຂົາກໍໃຫ້ແນວຄິດອະໄລກັບຜົມດີໆ ຜົມຮູ້ສຶກວ່າສອງຄົນເຕີບໂຕໄປພ້ອມກັນ ເປັນມະນຸດທີ່ດີຂຶ້ນໄປພ້ອມໆກັນ. ພໍ່ຄ້າເລືອກກຳໄລຢ່າງລະ 2,000 ກີບ ໄດ້ຂາຍມື້ລະ 100 ຢ່າງ. ເລືອກກຳໄລ 500 ກີບ ໄດ້ຂາຍສາມຢ່າງ. ນັກລົງທຶນກຳໄລຢ່າງລະ 100 ກີບ ແຕ່ໄດ້ຂາຍມື້ລະແສນຢ່າງ. ຂາຍພຽງ 2 ຊົ່ວໂມງ ໄດ້ກຳໄລມື້ລະ 200,000 ກີບ. ນັກທຸລະກິດຈ້າງຄົນຢືນຂາຍແທນຕົນເອງ ເຖິງຈະໄດ້ກຳໄລພຽງມື້ລະ 50,000 ກີບ ແຕ່ເຂົາມີເວລາໄປເປີດສາຂາສອງ ສາມ ສີ່ ຫ້າ. ນັກລົງທຶນຍອມເສຍເງິນມະຫາສານໃຫ້ກັບຄ່າລະບົບ ແລະ ບຸກຄະລາກອນມືອາຊີບ, ສ້າງແບຣນ, ຂາຍເປັນລະບົບ, ຂະຫຍາຍສາຂາໄປທົ່ວໂລກ. ພໍ່ຄ້າຈະໄປທ່ອງທ່ຽວ ແຕ່ເຂົາກໍບໍ່ຍອມເລີກລາ ຈະເຮັດ ພໍ່ຄ້າເລືອກກຳໄລກີບ ໄດ້ຂາຍມື້ລະ 100 ຢ່າງ. ນັກທຸລະກິດເລືອກກຳໄລຢ່າງລະ 500 ກີບ ໄດ້ຂາຍມື້ລະ 1,000 ຢ່າງ. ນັກລົງທຶນເລືອກກຳໄລຢ່າງລະ 100 ກີບ ແຕ່ໄດ້ຂາຍແສນຢ່າງ. ພໍ່ຄ້າຍອມຢືນຂາຍເຂົ້າປຽກລະ 12 ເພື່ອໄດ້ກຳໄລມື້ລະ 200,000 ກີບ. ນັກທຸລະກິດຍອມຈ້າງຄົນຢືນຂາຍແທນຕົນເອງ ເຖິງຈະໄດ້ກຳໄລພຽງມື້ລະ 50,000 ກີບ ແຕ່ເຂົາມີເວລາໄປເປີດສາຂາສອງ ສາມ ສີ່ ຫ້າ. ນັກທຶນຍອມເສຍເງິນມະຫາສານໃຫ້ກັບຄ່າລະບົບ ແລະ ບຸກຄະລາກອນມືອາຊີບ, ສ້າງແບຣນ, ຂາຍເປັນລະບົບ, ຂະຫຍາຍສາຂາໄປທົ່ວໂລກ. ພໍ່ຄ້າຈະໄປທ່ອງທ່ຽວ ຕ້ອງປິດຮ້ານ ຂາດລາຍໄດ້. ຈະໄປທ່ອງທ່ຽວກໍສັ່ງວຽກຜ່ານຜູ້ຈັດການ. ນັກລົງທຶນເຖິງຈະໄປທ່ອງທ່ຽວ ນອນຕາກອາກາດເທິງເຮືອສ່ວນຕົວຢູ່ກາງທະເລ ແຕ່ເງິນເຂົ້າບັນຊີທຸກວິນາທີ. ພວກເຮົາຫຼາຍຄົນຍັງບໍ່ແມ່ນພໍ່ຄ້າ, ບໍ່ແມ່ນນັກທຸລະກິດ ແລະ ຍັງຫ່າງໄກຈາກເມຍຄົນໜຶ່ງໄດ້ຕະຫຼອດ ແຕ່ເຂົາກໍບໍ່ຍອມເລີກລາ. ຈະເຮັດຈັ່ງໃດ? ສິ່ງທີ່ເຮັດໄດ້ກໍຄືທຳໃຈ ຍອມຮັບຄວາມເປັນຈິງ. ເມື່ອໃດທີ່ເຮົາຍອມຮັບຄວາມເປັນຈິງໄດ້ ເມື່ອນັ້ນເຮົາຈະມີຄວາມສຸກຫຼາຍ ແລະ ຫັນກັບມາພັດທະນາຕົວເອງ. ຈະສ້າງຄວາມຮູ້ສຶກຕົວເອງ ຖາມຕົວເອງວ່າ ເຮົາຍອມໃຫ້ຄົນອື່ນທຳລາຍຄວາມຮູ້ສຶກຂອງເຮົາໄດ້ແນວໃດ ແລະ ເຮົາທົນໄປເພື່ອຫຍັງ?